ຄົນລາວຕິດຖ້ຳເຈັດຄົນ, ຄົນໄທຕຽມຕົວຈະໄປຊ່ວຍເຫຼືອ ເນື່ອງຈາກວ່າຄົນລາວຮ້ອງຂໍ ຫຼືວ່າທຳເອກະສານມາຍັງພີ່ນ້ອງ ຫຼືວ່າກູ້ໄພປະເທດໄທ, ແຕ່ມີຄົນລາວບາງຄົນນະຄັບ ອອກມາໂພສບອກວ່າ ຄົນໄທສະເໜີໜ້າ, ຄົນໄທຢາກໄດ້ໜ້າເອງນະຄັບ. ຜົມກໍໄມ່ຮູ້ວ່າຈະພູດຍັງໄງດີນະຄັບ ທຸກຄົນຄັບ. ຄົນທີ່ເດືອດຮ້ອນ, ຄົນທີ່ເຂົາລຳບາກ, ຄົນທີ່ເຂົາຕິດຢູ່ໃນຖ້ຳ, ນຶກເຖິງຄອບຄົວ ຫຼືວ່ານຶກເຖິງຍາດພີ່ນ້ອງເຂົານະຄັບ ທຸກຄົນ, ເຂົາກິນໄມ່ໄດ້ ນອນໄມ່ຫຼັບນະຄັບ ທຸກຄົນຄັບ. ໃຈແບບວ່າ ເຈັດຊີວິດຍັງລໍຄວາມຫວັງຈາກກູ້ໄພໄທໄປຊ່ວຍ. ພີ່ນ້ອງມີຜູ້ໃດແດ່ໄດ້ເຫັນຄລິບວິດີໂອນີ້ນະຄັບ ທຸກຄົນຄັບ ທີ່ວ່າຄົນລາວຕິດຢູ່ໃນຖ້ຳເຈັດຄົນນະຄັບ ຕັ້ງແຕ່ວັນທີ 20 ນະຮະ ພຶດສະພາຄົມທີ່ຜ່ານມານະຄັບ, ລວມວັນນີ້ກໍ 5 ວັນແລ້ວນະຄັບ ຂ້າວປາໄມ່ໄດ້ກິນນະຄັບ ທຸກຄົນຄັບ. ແລ້ວມີຄົນໄທນະຮະ ທີ່ຈະໄປຊ່ວຍເຫຼືອນະຮະ ຢ່າງເຊັ່ນ ພີ່ປອນ ຈັກກລິດນະຮະ ເປັນອາສານະຄັບ ທຸກຄົນຄັບ. ຄືທາງການລາວເນີ້ຍ ທຳໜັງສືຮ້ອງຂໍມາຍັງຝັ່ງໄທນະຄັບ ທຸກຄົນຄັບ. ແຕ່ຜົມເຫັນຄອມເມັນຄົນລາວນະຮະ ບອກວ່າຄົນໄທເນີ້ຍສະເໜີໜ້າ, ຄົນໄທເນີ້ຍຢາກມາເອງນະຄັບ ທຸກຄົນຄັບ, ສະເໜີໜ້າມາເອງນະຄັບ ທຸກຄົນຄັບ. ຜົມໄມ່ເຂົ້າໃຈວ່າຄົນລາວນະຮະ ຄົນນີ້ເຂົາຄິດຍັງໄງຢູ່ນະຄັບ ທຸກຄົນ. ແລະກໍຊິຝາກເຖິງພີ່ນ້ອງຄົນລາວນຳສູ່ຄູ່ສູ່ຄົນທີ່ວ່າເຫັນຄລິບວິດີໂອຂອງບ່າວເຕັມພົນ ພວກເຈົ້າຄິດເຫັນຈັ່ງໃດ? ພວກເຈົ້າຢືນຢູ່ຂ້າງຂ້ອຍບໍ່ ຫຼືວ່າຢືນເຄຍງຂ້າງຢູ່ຄົນລາວຝັ່ງນັ້ນເນາະ? ອັນນີ້ຂ້ອຍກໍຢາກຖາມຈາກໃຈຂ້ອຍເນາະ, ຜິດຖືກຊົ່ວດີໃຫ້ພວກເຈົ້າແຍກແຍະເອົາເນາະ ທຸກຄົນເນາະ. ຕອນນີ້ເນາະ ທຸກຄົນເນາະ, ອັນນີ້ເວົ້າໃຫ້ຟັງເນາະ, ຕອນນີ້ນີ້ ຄົນທີ່ແບບຕິດຢູ່ໃນຖ້ຳນີ້ນະ ເຂົາກຳລັງມີຄວາມຫວັງ ຫຼືວ່າກຳລັງລໍຄວາມຊ່ວຍເຫຼືອ, ບໍ່ຈັກວ່າເປັນຕາຍຮ້າຍດີຈັ່ງໃດ, ເຂົ້ານ້ຳຊຳປານີ້ກໍຍັງບໍ່ທັນໄດ້ກິນ 4-5 ມື້ແລ້ວເນາະ ທຸກຄົນເນາະ. ທັງຍາດຕິພີ່ນ້ອງນະຮະ, ທັງຍາດຕິພີ່ນ້ອງນີ້ກໍ ຈິດໃຈແບບວ່າຫົດຫູ່ ຫຼືວ່າຈິດໃຈເສົ້າໝອງນະຄັບນະ, ໄມ່ຮູ້ວ່າຍາດທີ່ຢູ່ຂ້າງໃນນີ້ຈະເປັນຕາຍຮ້າຍດີຍັງໄງ. ຄົນເປັນພໍ່ເປັນແມ່, ຄົນທີ່ເປັນຄອບເປັນຄົວນີ້ນະ ເຂົາອາດຈະກິນໄມ່ໄດ້ນອນໄມ່ຫຼັບແລ້ວ ຜົມວ່າ. ແຕ່ວ່າມີຄົນລາວບາງຄົນນະ ທີ່ມາຄອມເມັນບອກວ່າຄົນໄທນີ້ຢາກໄດ້ໜ້າ, ຄົນໄທນີ້ຢາກຈະສະເໜີໜ້າໄປຊ່ວຍເອງນະຄັບ ທຸກຄົນ. ອັນນີ້ຜົມເຫັນຄອມເມັນນີ້ແລ້ວ ຜົມໃນຖານະຄົນລາວຄົນໜຶ່ງນະຮະ ຜົມໄມ່ຮູ້ສຶກໂອເຄກັບຄອມເມັນນີ້ເລີຍນະຮະ. ການທີ່ຄຸນນະຮະ ໄມ່ສົນໃຈ ໄມ່ຊອບຄົນໄທ ອັນນັ້ນໄມ່ວ່າກັນ, ແຕ່ວ່າມືໄມ່ພາຍ ຢ່າເອົາເທົ້າລານ້ຳ. ຄຸນຮູ້ຈັກສຸພາສິດຄຳນີ້ໄໝເນາະ? ສຸພາສິດຄຳນີ້ຄຸນຮູ້ຈັກໄໝນະ? ຖ້າຮູ້ກໍກະລຸນາຢູ່ເສີຍໆ, ຢ່ານະຮະ ຢ່າອອກມາສະແດງຄວາມຄິດຄວາມເຫັນອັນທີ່ດັກດານຂອງຄຸນນະ. ອັນນີ້ຜົມຝາກເນາະ, ຝາກພີ່ນ້ອງຝັ່ງລາວ ຝາກແຊເນາະ, ຄອມເມັນນີ້ ຫຼືໂພສນີ້ໄປຮອດໄປເຖິງເນາະ, ຢ່າເນາະ ຢູ່ເສີຍໆ ຖ້າບໍ່ມັກກໍດີ. ແຕ່ວ່າຄົນທີ່ເຂົາລໍຄວາມຫວັງ ທີ່ຢາກໃຫ້ຄົນເຂົ້າໄປຊ່ວຍເຫຼືອເນາະ ທຸກຄົນເນາະ, ເຂົາກໍຍັງລໍຢູ່, ຍາດຕິພີ່ນ້ອງຄອບຄົວເຂົາກໍຍັງລໍຢູ່ເນາະ. ແລ້ວເຈົ້າຄິດເບິ່ງນະ ຄົນໄທນະ ເຂົາເຈົ້າທີ່ວ່າເປັນມູນນິທິ ຫຼືເປັນອາສາ ເປັນຈິດອາສາທີ່ວ່າໄປຊ່ວຍເຫຼືອຄົນລາວນະ ຄິດເບິ່ງ ເຂົາຕ້ອງເສຍເວລາເພື່ອໄປຊ່ວຍເຫຼືອເຈົ້າ. ເຈົ້າຄິດເບິ່ງ ເພື່ອໄປຊ່ວຍເຫຼືອຄົນລາວເຈັດຄົນທີ່ວ່າຕິດຢູ່ໃນຖ້ຳອະ ເຂົາໄປຊ່ວຍແລ້ວເຂົາໄດ້ອີ່ຫຍັງ? ຂ້ອຍຖາມແດ່ເນາະ, ເຂົາໄດ້ອີ່ຫຍັງ? ໜຶ່ງ ເວລາເຂົາກໍຕ້ອງເສຍໄປ, ໜຶ່ງ ໄມ່ໃຊ່ຄົນໄທ ແຕ່ທຳໄມເຂົາເຖິງໄປຊ່ວຍ? ເພາະເຂົາຄິດວ່າເປັນມະນຸດດ້ວຍກັນນະ, ຈິດອັນກຸສົນ ຈິດທີ່ວ່າເປັນບຸນ ຫຼືວ່າຈິດທີ່ວ່າເມດຕາຄົນອະ. ອັນນີ້ຄືຢາກໃຫ້ຄົນລາວບາງຄົນໄດ້ເຫັນເນາະ. ຄົນໄທເຂົາເປັນຄົນແນວນັ້ນເນາະ, ເຂົາເປັນຄົນແນວນັ້ນ, ຈິດໃຈເຂົາເປັນຄົນໃຈດີ ມີເມດຕາຄົນເນາະ, ຢາກໃຫ້ຮູ້ເນາະ. ບໍ່ແມ່ນວ່າເຫັນເຂົາເຈົ້າຊິມາຊ່ອຍ ບອກເຂົາມາສະເໜີໜ້າຈັ່ງຊັ້ນຊີ້, ເຈົ້າໄປຄອມເມັນບັ່ນທອນຈິດໃຈເຂົາ, ເຈົ້າຄວນໃຫ້ກຳລັງໃຈເຂົາເນາະ, ຊື່ນຊົມ ຫຼືວ່າຂອບຄຸນ. ຮູ້ຈັກບໍ່? ຮູ້ຈັກບໍ່ ຄຳວ່າຂອບຄຸນ ຫຼືວ່າຂອບໃຈອະ? ຮູ້ຈັກບໍ່? ຮູ້ຈັກບໍ່ຄຳນີ້? ຮູ້ຈັກບໍ່? ບໍ່ແມ່ນຊິມາຄອມເມັນແນວນີ້ເນາະ. ຖ້າວ່າບໍ່ຢາກຄອມເມັນ ຫຼືວ່າບໍ່ມັກບໍ່ຊື່ນຊອບ ກໍຢູ່ຊື່ໆ ບໍ່ຕ້ອງອອກມາສະແດງຄວາມຄິດຄວາມເຫັນອີ່ຫຍັງທັງສິ້ນນະ. ກໍຝາກຄລິບນີ້ ພີ່ນ້ອງຄົນລາວເຮົາ ຝາກໃຫ້ໄປຮອດໄປເຖິງຄົນລາວບາງຄົນແດ່ເດີ ພີ່ນ້ອງເດີເນາະ. ກໍຢາກບອກວ່າການທີ່ຄົນໜຶ່ງນີ້ເສຍສະຫຼະເວລາຕົວເອງນີ້ ມັນມີຄ່າຂະໜາດໃດ ເວລາເນີ້ຍ ເພື່ອໄປຊ່ວຍເຫຼືອຄົນເຈັດຄົນຢູ່ໃນຖ້ຳອະເນາະ. ເຂົາຕ້ອງເສຍສະຫຼະເວລາຈາກຄອບຄົວນະ ຫຼືວ່າພາລະກິດ ຫຼືວ່າເລື່ອງສ່ວນຕົວຂອງເຂົາອະ ເຂົາຕ້ອງເສຍສະຫຼະເພື່ອໄປຊ່ວຍເຫຼືອຄຸນ. ແລ້ວທີນີ້ຄ່າເດີນທາງ ນ້ຳມູກນ້ຳມັນ ອະໄລທຸກຢ່າງມັນເປັນເງິນເປັນທອງໝົດນະຄັບ. ເວລາເປັນເງິນເປັນທອງນະ ອັນນີ້ພູດເຖິງນະຄັບນະ ຄວາມເປັນຈິງນະຮະ. ແຕ່ທຳໄມເຂົາເຖິງໄປຊ່ວຍ? ເພາະເຂົາຢາກຊ່ວຍ ຈິດໃຈເຂົາມັນສູງສົ່ງ ຄັນຊິເວົ້າແລ້ວກັນເນາະ ທຸກຄົນເນາະ. ແຕ່ບໍ່ຢາກໃຫ້ຄົນລາວເຮົານີ້ມີຄວາມຄິດທີ່ວ່າອະຄະຕິແບບນີ້ເນາະ. ຄົນເຮົາຄວນຂອບຄຸນ ຫຼືວ່າຄວນຊົມເຊີຍ ຫຼືວ່າເຊີດຊູເຂົາທີ່ເຂົາໄປຍື່ນມືຊ່ວຍເຫຼືອເຮົາ. ແລະກໍຢາກໃຫ້ຄົນລາວໄດ້ເຫັນນີ້ແຫຼະ ຄຳວ່າບ້ານຜີເມືອງນອກເນາະ. ຫຼາຍໆຄູ່ ຫຼາຍໆຄົນ ຫຼາຍໆເຄສທີ່ຜ່ານມາ ຂ້ອຍກໍເຫັນນະ ທຸກຄົນເນາະ. ຄົນລາວບາງຄົນນີ້ອອກມາດີ້ນນະ ກ່ຽວກັບປະເທດໄທ ຫຼືວ່າຄົນໄທເນາະ ທຸກຄົນເນາະ. ເຫັນຄົນໄທຈັ່ງຊັ້ນຈັ່ງຊີ້ນີ້ ໂອ້ໂຫ ເວົ້ານີ້ ທຸກຄົນເນາະ. ພີ່ນ້ອງເພິ່ນນີ້ພຸ້ນແຫຼະ ຫວຽດນາມ ກຳປູເຈຍ ຈີນ ເພິ່ນວ່າ ສາມອ້າຍນ້ອງເພິ່ນ ເພິ່ນເວົ້າເນາະທຸກຄົນເນາະ. ແຕ່ບັດນີ້ຊິໄປຫຼິ້ນກຳປູເຈຍ ຫຼືໄປຫຼິ້ນຂະເໝນນີ້ວ່າຊັ້ນ ເວົ້າພາສາຂະເໝນບໍ່ເປັນເນາະທຸກຄົນເນາະ. ແຕ່ວ່າເຫດການແບບນີ້ນີ້ບໍ່ອອກມາເວົ້າເດ້ນີ້ ງຽບຈິບນີ້. ຄົນໄທຊິໄປຊ່ອຍຈັ່ງຊີ້ນີ້ ງຽບຈິບເນາະ. ງຽບຈິບເລີຍເນາະ. ມີບໍ່ແຫຼະ ກຳປູເຈຍໄປຊ່ວຍ ມີບໍ່ ຫວຽດນາມໄປຊ່ວຍ ມີບໍ່ບາດນີ້? ເອົ້າ ມີບໍ່? ພີ່ນ້ອງໄທໄປຊ່ອຍບາດນີ້. ຢາກໃຫ້ພວກເຈົ້າເບິ່ງ ແລ້ວກໍເປີດໃຈເບິ່ງແດ່ເນາະທຸກຄົນເນາະ. ຢ່າມີອະຄະຕິກັບພີ່ນ້ອງຄົນໄທຫຼາຍ ຫຼືວ່າປະເທດໄທຫຼາຍເນາະ. ໃຫ້ເປີດອົກເປີດໃຈແດ່ ໃຫ້ເບິ່ງ ແລ້ວກໍເບິ່ງຄວາມເປັນຈິງແດ່ວ່າ ຊຸມື້ນີ້ເນາະ ເຂົາຢູ່ກັນຈັ່ງໃດ ເຂົາໄປມາຫາສູ່ກັນຈັ່ງໃດ ຈິດໃຈເຂົາທຳດີຕໍ່ກັນແບບໃດ ເຂົາເອື້ອເຟື້ອເຜື່ອແຜ່ກັນແບບໃດເນາະ. ຢາກໃຫ້ເບິ່ງ ແລ້ວກໍຢາກໃຫ້ຮູ້ຈັກຄຳວ່າຂອບຄຸນ ຫຼືວ່າຂອບໃຈຄົນອື່ນເນາະ. ຢ່າອີໂກ້ສູງ ຢ່າມາດຫຼາຍ ໃຫ້ຮູ້ຈັກແດ່. ຊິບອກ ບໍ່ແມ່ນຫຍັງດອກເນາະ. ເຫັນພີ່ປອນເຂົາໂພສນະທຸກຄົນນະ ພີ່ປອນເຂົາໂພສບອກວ່າ ຕອນນີ້ເວລານີ້ຢູ່ທີ່ລະຍອງ ເດີນທາງ ຕຽມຕົວ ລົດພ້ອມ ອຸປະກອນພ້ອມ ເຂົາບອກ 8 ໂມງ 0 ນ ຕ້ອງໃຫ້ເຖິງດ່ານມຸກດາຫານ ເອີຍ ບໍ່ແມ່ນພີ່ນ້ອງ ດ່ານໜອງຄາຍ ຂໍໂທດຂໍອະໄພ ດ່ານໜອງຄາຍ ເພິ່ນວ່າ ເພື່ອຕຽມຕົວໄປຊ່ອຍເນາະ ຄົນລາວເຈັດຄົນທີ່ວ່າຕິດຢູ່ໃນຖ້ຳເນາະທຸກຄົນເນາະ. ເວລາ 5 ມື້ທີ່ຜ່ານມາ ເຂົ້ານ້ຳບໍ່ໄດ້ກິນເນາະທຸກຄົນ ຈັກເປັນຕາຍຮ້າຍດີຈັ່ງໃດ. ບ່າວເຕີພົນນີ້ກໍໄດ້ແຕ່ພາວະນາ ຫຼືວ່າອ້ອນວອນສິ່ງສັກສິດ ຫຼືວ່າຂໍໃຫ້ເພິ່ນນີ້ຕະຫຼອດປອດໄພ ແລະ ກັບອອກມາສູ່ອ້ອມກອດຜູ້ເປັນພໍ່ເປັນແມ່ ຫຼືວ່າຄົນທີ່ຮັກ ຫຼືວ່າຄົນໃນຄອບຄົວຂອງເພິ່ນ. ບ່າວເຕີພົນນີ້ຄິດຈັ່ງຊັ້ນພີ່ນ້ອງເນາະ. ແຕ່ວ່າກັບຄົນລາວບາງຄົນນີ້ ບ່າວເຕີພົນນີ້ບໍ່ເຂົ້າໃຈແຮງພີ່ນ້ອງເນາະ ບໍ່ເຂົ້າໃຈແຮງ. ແທນທີ່ຈະວ່າ ຂອບຄຸນເພິ່ນເດີ ເພິ່ນມາຊ່ອຍ ໂອ້ ພີ່ນ້ອງໄທໃຈດີ ມາຊ່ອຍພີ່ນ້ອງລາວ ບໍ່ຖິ້ມບໍ່ປະກັນ ເປັນຫຍັງຄືບໍ່ມາຄອມເມັນໃນທາງທີ່ດີແດ່ເນາະ? ພີ່ນ້ອງຄົນລາວເຮົາຄິດເຫັນຈັ່ງໃດນະ ກັບຄລິບວິດີໂອນີ້ເນາະທຸກຄົນ ກັບຄອມເມັນນີ້? ໃຫ້ທຸກຄົນນີ້ຄອມເມັນມາບອກກັນແດ່ ມາເວົ້າສູ່ກັນຟັງແດ່. ເຖິງວ່າແມ່ນຄົນລາວຄືກັນ ເຮົາກໍບໍ່ຄວນທີ່ຈະໄປເຂົ້າຂ້າງເດ້ ຫຼືວ່າຍິນດີກັບຄວາມຄິດແບບນີ້. ຂ້ອຍວ່າຄວາມຄິດແບບນີ້ເປັນຄວາມຄິດທີ່ວ່າຂຸດຂຸມຝັງຕົວເອງ ແລ້ວກໍຄວາມຄິດທີ່ລ້າຫຼັງມາກໆເນາະທຸກຄົນເນາະ. ຄວາມຄິດທີ່ແບບວ່າ ໜຶ່ງ ບໍ່ຮູ້ຈັກໃຫ້ກຽດ ຫຼືວ່າບໍ່ຮູ້ຈັກໃຫ້ກຳລັງໃຈຄົນທີ່ເຂົາຈະໄປຊ່ອຍເຫຼືອເນາະທຸກຄົນເນາະ. ເພາະວ່າຄົນທີ່ເຂົາໄປຊ່ອຍເຫຼືອນີ້ ເຮົາປຽບສະເໝືອນພໍ່ພະເລີຍເດ້ ສຳລັບເຮົາເນາະ. ຖ້າເຂົາໄປຊ່ອຍເຫຼືອເຈັດຄົນທີ່ຢູ່ອອກໃນຖ້ຳອອກມາໄດ້ເນາະທຸກຄົນເນາະ ແບບວ່າເຖິງວ່າຈະເປັນແບບສະພາບແບບໃດກໍຕາມນະທຸກຄົນເນາະ ບ່າວເຕີພົນນີ້ກໍຍັງແບບວ່າຮູ້ສຶກຂອບຄຸນ ແລ້ວກໍຍິນດີ ແລ້ວກໍຂອບຄຸນໃນຫົວໃຈ ແບບວ່າວັນນີ້ທີ່ເຫັນເຂົາໄປຊ່ອຍຫັ້ນນະເນາະ ທັງກູ້ໄພ ທັງພີ່ປອນ ທັງຫຼາຍໆໜ່ວຍງານແຫຼະ ກູ້ໄພຫຼາຍໆໜ່ວຍງານເນາະ ກໍເຫັນອອກຂ່າວມາຢູ່ວ່າ ບໍ່ແມ່ນແຕ່ວ່າໜ່ວຍງານຂອງພີ່ປອນພີ່ນ້ອງ ກະທັງມຸກດາຫານແດ່ເນາະທຸກຄົນເນາະ. ນີ້ແຫຼະທຸກຄົນເນາະ ຢາກໃຫ້ທຸກຄົນແບບວ່າປ່ຽນຄວາມຄິດເດີ ສຳລັບພີ່ນ້ອງຄົນລາວເຮົາ ປ່ຽນຄວາມຄິດ ຫຼືປ່ຽນ mindset ເນາະທຸກຄົນເນາະ. ຄືຢາກໃຫ້ເຂົ້າໃຈວ່າເນາະ ການທີ່ເຂົາໄປຊ່ອຍເຫຼືອນີ້ ເຂົາຕ້ອງເສຍເວລາອີ່ຫຍັງຫຼາຍໆຢ່າງ ຕ້ອງສະຫຼະເວລາກັບຄອບຄົວ ກັບລູກ ກັບພໍ່ກັບແມ່ເນາະ ແທນທີ່ເຂົາຈະຢູ່ກັບຄອບຄົວເຂົາແບບມີຄວາມສຸກ ເປັນຫຍັງເຂົາຕ້ອງໄປຊ່ອຍເຫຼືອເຮົາ? ໃຫ້ເຈົ້າຄິດຈຸດນີ້ ແລ້ວເລື່ອງລາວນີ້ມັນບໍ່ໄດ້ເກີດຂຶ້ນກັບຄອບຄົວເຈົ້າ ເຈົ້າກໍເວົ້າໄດ້ ຫຼືວ່າຍິ້ມໄດ້ ຫຼືວ່າອາດຈະມາໂພສແບບທຳນອງທີ່ແບບວ່າສະໃຈໄດ້ ແຕ່ຖ້າເກີດຂຶ້ນກັບຄອບຄົວເຈົ້າ ກັບລູກກັບຫຼານເຈົ້າ ກັບຄົນໃກ້ໂຕເຈົ້າເດ້ ເຈົ້າຊິມີຄວາມຄິດມາໂພສແບບນີ້ບໍ່? ເຈົ້າບໍ່ຮ້ອງຫາໃຫ້ຄົນອື່ນໄປຊ່ອຍເຫຼືອບໍ່ເນາະ? ອັນນີ້ກໍຄືເຮົາມັນບໍ່ມີອຸປະກອນທີ່ວ່າ ເຄື່ອງໄມ້ເຄື່ອງມືທີ່ວ່າມັນທັນສະໄໝ ທີ່ສາມາດເຂົ້າໄປຊ່ອຍເຫຼືອຄົນທີ່ຢູ່ໃນຖ້ຳຫັ້ນເຈັດຄົນຫັ້ນໄດ້ ເພິ່ນຈຶ່ງຮ້ອງຂໍ ເພິ່ນຈຶ່ງທຳໜັງສືຍື່ນມາຫາພີ່ນ້ອງຝັ່ງໄທ ແລະ ຄົນໄທກໍບໍ່ໄດ້ປະຕິເສດ ຄົນໄທກໍບໍ່ໄດ້ແລ້ງນ້ຳໃຈ ຄົນໄທກໍຍື່ນມືໄປຊ່ອຍເຫຼືອ. ນີ້ແຫຼະ ຢາກໃຫ້ພີ່ນ້ອງຄົນລາວໄດ້ເຫັນຈຸດນີ້ວ່າມັນສຳຄັນສ່ຳໃດເນາະທຸກຄົນເນາະ. ຂໍແຕ່ເອີ່ຍປາກ ຄົນໄທກໍບໍ່ປະຕິເສດເນາະ. ຢາກໃຫ້ເບິ່ງເນາະ ຢາກໃຫ້ເບິ່ງ ຢາກໃຫ້ ນີ້ແຫຼະ ຄົນລາວເຮົານະ ປ່ຽນຄວາມຄິດຊະ. ຄລິບນີ້ຄິດເຫັນຈັ່ງໃດ? ຢາກໃຫ້ທຸກຄົນຄອມເມັນກັນເຂົ້າມາ ບໍ່ແມ່ນວ່າຈະເປັນພີ່ນ້ອງຝັ່ງໄທ ຫຼືຝັ່ງລາວເນາະທຸກຄົນເນາະ. ຄລິບນີ້ ສະຫວັດດີຄັບ ສຳບາຍດີ.